ܝܘܣܦ ܬܐܘܡܐ، ܡܠܘܐܐ ܕܝܘܠܦܢ ܚܝ̈ܐ، ܣܕܪܐ ܚܕܥܣܝܪܝܐ ܝܘܠܦܢܝܐ، ܕܪܫܐ ܬܠܝܬܝܐ. ܫܩܠ ܠܢ ܓܘ ܕܪܫܐ ܕܦܝܕܠܐ ܦܘܡܦܐ ܕصوديوم potassium ܘܡܛܘܝ ܦܠܚܝ، ܡܛܘܝ ܩܝܡܝ ܒܡܫܢܝܬܐ ܕܕܩܬܬ̈ܐ ܡܢ ܕܘܟܬܐ ܠܕܘܟܬܐ ܐܚܪܬܐ ܓܘܝܐ ܕܚܠܒܐ ܟܘܪܬܢܝܐ. ܕܐܗܐ ܒܫܩܠܚ ܚܕܟܡܐ ܦܣܥܝܬ̈ܐ ܕܦܠܚܬܐ ܕܐܢܝ ܦܘܡܦܐ. ܐܝܬܠܢ ܣܘܪܓܕܐ ܓܘ ܟܬܒܐ، ܐܝܬܠܢ ܚܕ ܪܘܫܡܐ ܓܘ ܟܬܒܐ، ܘܠܐ ܡܒܝܘܢܐ ܠܢ ܦܣܥܝܬ̈ܐ ܕܦܠܚܬܐ ܕܦܘܡܦܐ ܕصوديوم potassium. ܐܘܐ ܪܘܫܡܐ ܕܝܠܗ ܓܘ ܟܬܒܐ ܝܠܗ ܓܘ ܦܐܬܐ ܕ12، ܝܠܗ ܪܘܫܡܐ ܪܒܐ واضح، ܝܠܗ ܡܚܙܘܝܐ ܠܢ ܡܛܘ ܟܐ ܦܠܚܝ ܐܢܝ ܦܘܡܦܐ ܕصوديوم potassium. ܒܐܬܚ ܠܦܣܥܬܐ ܩܕܡܝܬܐ، ܝܥܢܝ ܩܕܡ ܕܐܢܐ ܡܨܚ ܡܬܒܚ سؤال، ܡܐ ܝܠܗܝ ܦܣܥܝܬ̈ܐ ܕܦܠܚܬܐ ܕܦܘܡܦܐ ܕصوديوم potassium، ܝܢ ܕܐܟܝ ܟܐ ܦܠܚܝ ܦܘܡܦܐ ܕصوديوم potassium. ܐܝܬܠܢ ܐܠܦ، ܐܣܪܝ ܬܠܬܐ ܐܝܘܢ̈ܐ ܕصوديوم ܕܐܝܬ ܓܘ cytosol ܒܦܪܘܬܝܢ ܡܘܒܠܢܐ. ܬܡܐ ܬܠܬܐ ܐܝܘܢ̈ܐ ܕصوديوم ܐܝܟܐ ܝܠܗܝ؟ ܝܠܗܝ ܓܘ cytosol، ܝܥܢܝ ܝܠܗܝ ܓܘܝܐ ܕܟܘܪܬܐ. ܟܐ ܐܣܪܝ ܒܡܢܝ؟ ܒܦܪܘܬܝܢ ܡܘܒܠܢܐ، ܐܘܐ ܝܠܗ ܦܪܘܬܝܢ ܡܘܒܠܢܐ. ܟܐ ܐܣܪܝ ܒܕܝܗ ܬܠܬܐ ܕܩܬܬ̈ܐ ܕصوديوم ܕܐܝܬܢ ܓܘ cytosol. ܐܝܐ ܝܠܗ نقطة ܩܕܡܝܬܐ. ܐܬܚ ܒܝܬ، ܦܝܫܐ ܫܒܬܐ ܟܢܘܫܬܐ ܕܦܘܣܦܬ، ܡܛܦܣܢܐ ܐܬܘܬܐ P ܓܘ ܪܘܫܡܐ ܦܘܫܩܝܐ ܡܢ adenosine ܬܠܝܬܝܐ ܕܦܘܣܦܬ، ܘܦܝܫܝ ܐܣܝܪ̈ܐ ܒܦܪܘܬܝܢ ܡܘܒܠܢܐ. ܒܝܬ، ܟܐ ܦܝܫܐ ܫܒܬܐ ܚܕܐ ܟܢܘܫܬܐ ܕܦܘܣܦܬ ܡܢ ATP. ATP ܡܢܕܝ ܝܠܗ؟ ܝܠܗ adenosine ܬܠܝܬܝܐ ܕܦܘܣܦܬ. Adenosine triphosphate ܝܠܗ adenosine ܬܠܝܬܝܐ ܕܦܘܣܦܬ، ATP. ܐܝܓܗ ܕܟܐ ܦܝܫܐ ܫܒܬܐ ܚܕܐ ܕܩܬܐ ܕܦܘܣܦܬ ܡܢ ܕܝܗ، ܝܥܢܝ ܦܐܫ adenosine ܬܪܝܢܐ ܕܦܘܣܦܬ. فإذا نقطة ܬܪܝ ܒܐܡܪܚ ܦܝܫܐ ܫܒܬܐ ܟܢܘܫܬܐ ܕܦܘܣܦܬ ܕܝܠܗ ܐܬܘܬܐ P ܡܢ adenosine ܬܠܝܬܝܐ ܕܦܘܣܦܬ، ܘܦܐܫ ܐܣܝܪܐ ܒܦܪܘܬܝܢ ܡܘܒܠܢܐ. ܐܝܐ ܝܠܗ نقطة ܒܝܬ. نقطة ܓܡܠ، ܡܥܒܕܐ ܐܣܪܬܐ ܕܟܢܘܫܬܐ ܕܦܘܣܦܬ ܒܦܪܘܬܝܢ ܡܘܒܠܢܐ ܫܘܚܠܦܐ ܓܘ ܐܣܟܝܡܐ ܕܐܗܐ ܦܪܘܬܝܢ، ܡܐ ܕܩܒܠ ܐܝܘܢ̈ܐ ܕܨܘܕܝܘܡ ܕܦܠܛܝ ܓܘ ܟܪܘܟܝܐ ܡܚܕܘܪܝܐ. نقطة ܬܠܬܐ ܝܠܗ ܡܫܚܠܘܦܐ ܐܣܟܝܡܐ ܕܦܪܘܬܝܢ ܡܘܒܠܢܐ. ܚܙܘܡܐ ܡܛܘ ܗܘܐ ܩܕܡ ܕܐܢܐ، ܘܡܛܘ ܡܫܘܚܠܦ ܠܗ ܐܣܟܝܡܐ ܕܝܗ، ܬܐ ܕܡܦܠܛ ܠܗ ܐܝܘܢ̈ܐ ܕܨܘܕܝܘܡ ܒܪܝܐ ܕܟܪܘܟܝܐ ܡܚܕܘܪܝܐ، ܬܐ ܕܡܦܠܛ ܠܗ ܡܢ ܟܘܪܬܐ، ܡܢ cytosol ܠܟܘܪܬܐ، ܡܦܠܛ ܠܗ ܐܝܟܐ؟ ܠܒܪܝܐ ܕܟܪܘܟܝܐ ܡܚܕܘܪܝܐ. ܐܝܐ ܝܠܗ نقطة ܓܡܠ ܝܢ نقطة ܬܠܬܐ. بعدين نقطة ܐܪܒܥܐ ܐܘ ܕܠܬ، ܐܣܪܝ ܬܪܝܢ ܐܝܘܢ̈ܐ ܕܦܘܬܣܝܘܡ ܕܐܝܬ ܒܪܝܐ ܕܟܘܪܬܐ ܒܦܪܘܬܝܢ ܡܘܒܠܢܐ. نقطة ܕܠܬ، ܐܣܪܝ ܬܪܝܢ ܐܝܘܢ̈ܐ ܕܦܘܬܣܝܘܡ K ܕܝܠܗܝ ܒܪܝܐ ܕܟܘܪܬܐ ܒܦܪܘܬܝܢ ܡܘܒܠܢܐ. ܟܐ ܦܝܫܝ ܐܣܝܪ̈ܐ ܒܦܪܘܬܝܢ ܡܘܒܠܢܐ. ܐܝܟܐ ܝܠܗܝ؟ ܝܠܗܝ ܒܪܝܐ ܕܟܘܪܬܐ، ܟܐ ܦܝܫܝ ܐܣܝܪ̈ܐ ܒܦܪܘܬܝܢ ܡܘܒܠܢܐ. ܘܦܐܫ ܚܘܪܪܐ ܟܢܘܫܬܐ ܕܦܘܣܦܬ، ܐܦ ܐܟܐ ܟܐ ܦܝܫܐ ܡܚܘܪܪܬܐ ܟܢܘܫܬܐ ܕܦܘܣܦܬ. فإذا ܚܙܘܡܐ ܓܘ ܟܠ مرحلة ܗܘܠܗ ܡܚܪܘܪܐ ܟܢܘܫܬܐ ܕܦܘܣܦܬ. ܘܬܘܚܙܝܐ ܓܘ ܟܠ مرحلة ܕܝܘܚ ܫܩܠܐ ܠܗ ܗܘܠܗ ܡܚܪܘܪܐ ܟܢܘܫܬܐ ܕܦܘܣܦܬ. فإذا ܬܡܐ ܗܡ ܡܚܪܪܐ ܟܢܘܫܬܐ ܕܦܘܣܦܬ. وبعدين ܒܬܪ ܕܝܗ ܡܫܚܠܦ ܐܣܟܝܡܐ ܕܦܪܘܬܝܢ، ܚܕܐ ܓܗܐ ܐܚܪܬܐ ܡܫܚܠܦ ܐܣܟܝܡܐ ܕܝܗ مباشرة ܒܬܪ ܡܐ ܫܩܠ ܦܘܬܣܝܘܡ. ܦܐܫ ܚܘܪܪܐ ܬܪܝܢ ܐܝܘܢ̈ܐ ܕܦܘܬܣܝܘܡ ܠܓܘܝܐ ܕcytosol، ܘܗܝܓܗ ܝܠܗ ܡܨܝܢܬܐ ܬܢܝܬܐ ܕܕܘܪܬܐ. نقطة ܐܚܪܝܬܐ، ܟܐ ܦܐܫ ܡܘܪܐ ܦܘܬܣܝܘܡ ܓܘܝܐ ܕܟܘܪܬܐ. ܟܐ ܦܐܫ ܡܘܪܐ ܦܘܬܣܝܘܡ ܓܘܝܐ ܕܟܘܪܬܐ. ܘܗܕܟܐ ܟܐ ܚܠܨܐ ܐܝܐ ܕܘܪܬܐ ܕܦܘܡܦܐ ܕܨܘܕܝܘܡ ܦܘܬܣܝܘܡ. ܝܥܢܝ ܡܐ ܦܗܡܚ ܡܢ ܕܐܝܐ ܕܘܪܬܐ ܟܠܗ بشكل عام؟ ܦܗܡܠܢ ܡܢ ܕܐܝܐ ܕܘܪܬܐ إنه ܡܐ ܐܝܬܠܢ؟ ܐܝܬܠܢ ܦܪܘܬܝܢ ܡܘܒܠܢܐ، ܐܝܬܠܢ ܨܘܕܝܘܡ ܘܐܝܬܠܢ ܦܘܬܣܝܘܡ ܘܐܝܬܠܢ ATP ܕܝܠܗ مصدر ܬܘܩܦܐ، ܕܝܠܗ adenosine ܬܠܝܬܝܐ ܕܦܘܣܦܬ. ܒܐܬܚ ܬܐ ܕܥܝܕܚ ܠܗ على السريع، ܝܠܗ نقطة ܩܕܡܝܬܐ، ܦܪܘܬܝܢ ܡܘܒܠܢܐ ܟܐ ܫܩܠ ܠܗ ܐܢܝ ܐܝܘܢ̈ܐ ܕܨܘܕܝܘܡ ܡܢ ܓܘܝܐ ܕܟܘܪܬܐ، ܝܠܗ ܓܘ cytosol ܕܟܘܪܬܐ، ܟܐ ܫܩܠ ܠܗ، بعدين نقطة ܕܬܪܝ ܟܐ ܫܝܦܐ ܚܕ ܟܢܘܫܬܐ ܕفosفات ܡܢ ATP ܕܝܠܗ أدينوسين ܬܠܝܬܝܐ ܕفosفات، ܟܐ ܫܝܦܐ ܚܕ ܟܢܘܫܬܐ ܕفosفات ܡܢ ܕܝܗ ܘܟܐ ܡܫܚܠܦ ܐܣܟܝܡܐ ܕبروتين ܡܘܒܠܢܐ. نقطة ܕܬܠܬܐ ܟܐ ܦܝܫ ܙܝܦܐ صوديوم ܝܢ ܡܦܘܠܛܐ صوديوم ܒܪܝܐ ܕܟܪܘܟܝܐ ܡܚܕܘܪܝܐ، ܝܥܢܝ ܦܐܫ ܡܦܘܠܛܐ صوديوم ܡܢ ܟܘܪܬܐ ܠܟܪܘܟܝܐ ܡܚܕܘܪܝܐ. ܘنقطة ܕܐܪܒܥܐ ܟܐ ܦܐܫ ܐܣܝܪܐ potassium ܒبروتين ܡܘܒܠܢܐ ܘܟܐ ܡܫܚܠܦ ܐܣܟܝܡܐ ܕܝܗ، ܘܗܡ ܟܐ ܦܝܫܐ ܡܚܘܪܪܬܐ ܟܢܘܫܬܐ ܕفosفات ܡܐܟ ܕܐܢܝ ܕܩܡ ܥܕܢܐ، ܟܐ ܦܝܫܐ ܡܚܘܪܪܬܐ ܟܢܘܫܬܐ ܕفosفات. ܘܚܕܐ ܓܗܐ ܐܚܪܬܐ ܟܐ ܦܐܫ ܐܣܝܪܐ ܘܡܘܪܐ K ܓܘܝܐ ܕܟܘܪܬܐ، ܝܥܢܝ ܦܐܫ ܡܘܪܐ potassium ܚܕܐ ܓܗܐ ܐܚܪܬܐ ܓܘܝܐ ܕܟܘܪܬܐ ܒܬܪ ܡܐ ܡܫܚܠܦ ܐܣܟܝܡܐ ܕبروتين ܡܘܒܠܢܐ ܚܕܐ ܓܗܐ ܐܚܪܬܐ. ܝܥܢܝ ܟܡܐ ܓܗ̈ܐ ܝܠܗ ܡܫܚܠܘܦܐ ܐܣܟܝܡܐ ܕبروتين ܡܘܒܠܢܐ؟ ܟܡܐ ܕܝܠܗ ܫܩܠܐ ܕܩܬܬܐ ܝܠܗ ܡܫܚܠܘܦܐ ܐܣܟܝܡܐ ܕܝܗ ܩܕ ܩܒܠ ܠܐܣܟܝܡܐ ܕܐܢܝ ܕܩܬܬܐ ܩܕ ܡܫܢܐ ܠܗ ܡܢ ܕܘܟܬܐ ܠܕܘܟܬܐ ܐܚܪܬܐ. فإذن ܟܡܐ ܦܣܘܥܝܬ̈ܐ ܐܝܬܠܢ؟ ܐܝܬܠܢ ܐܫܬܐ ܦܣܘܥܝܬ̈ܐ ܕܦܘܡܦܐ ܕصوديوم potassium، ܝܠܗ ܪܒܐ ܐܢܢܩܝܐ ܘܝܠܗ ܫܪܝܚܐ ܠܗ ܓܘ ܟܬܒܐ ܕܝܘܟܘܢ. طبعا ܦܘܡܦܐ ܕصوديوم potassium ܠܐ ܝܠܗ ܫܒܘܩ ܡܢ ܚܕ ܛܘܦܣܐ ܡܢ ܛܘܦܣܐ ܕܦܘܡܦܐ ܕܚܠܒܐ ܟܘܪܬܢܝܐ، ܝܥܢܝ ܦܘܡܦܐ ܕصوديوم potassium ܝܠܗ فقط ܚܕ مثال ܡܢ ܪܒܐ أمثلة ܕܦܘܡܦܐ ܕܚܠܒܐ ܟܘܪܬܢܝܐ، ܝܥܢܝ ܐܝܬ ܪܒܐ ܦܘܡܦܐ، ܒܣ ܐܚܢܝ ܟܛܘܦܣܐ ܡܢܝ ܫܩܠ ܠܢ؟ ܦܘܡܦܐ ܕصوديوم potassium. طبعا ܐܝܬ ܚܕܟܡܐ ܦܘܡܦܐ ܐܚܪ̈ܢܐ ܟܐ ܦܠܚܝ ܒܐܘܪ̈ܚܬܐ ܐܚܪ̈ܢܐ ܝܢ ܐܘܪ̈ܚܬܐ ܕܡܝܝܐ ܓܘ ܡܘܒܠܢܘܬܐ ܕܗܘܠܐ ܥܒܪ ܚܠܒܐ ܟܘܪܬܢܝܐ. أهم شي لازم ܝܕܥܚ إنه ܫܘܠܐ ܕܦܘܡܦܐ ܡܢܕܝ ܝܠܗ؟ ܝܠܗ ناقل، ܝܠܗ ܡܘܒܠܢܐ. ܝܥܢܝ ܡܗܐ؟ ܝܥܢܝ ناقل ܗܘܠܐ ܡܢ ܕܘܟܬܐ ܠܕܘܟܬܐ ܐܚܪܬܐ ܓܘ ܚܠܒܐ ܟܘܪܬܢܝܐ. ܡܢܝ ܝܠܗ ܡܗܝܪܢܐ ܕܝܢ ܠܐܟܐ؟ ܡܗܝܪܢܐ ܕܝܢ ܝܠܗ بروتين ܡܘܒܠܢܐ. بروتين ܡܘܒܠܢܐ ܕܟܐ ܫܚܠܦ ܐܣܟܝܡܐ ܕܝܗ، ܝܠܗ ܡܗܝܪܢܐ ܛܠܢ ܛܐ ܡܫܢܝܬܐ ܕܕܩܬܬܐ ܡܢ ܚܕ ܓܒܐ ܡܢ ܟܘܪܬܐ ܠܓܒܐ ܐܚܪܢܐ ܡܢ ܚܠܒܐ ܟܘܪܬܢܝܐ. ܒܐܬܚ ܠܚܕ موضوع ܐܚܪܢܐ ܕܝܠܗ ܡܥܒܪܬܐ ܟܘܪܬܢܝܬܐ ܘܡܦܩܢܘܬܐ ܟܘܪܬܢܝܬܐ. ܡܢ ܫܡܝܗܝ ܒܐܬܚ ܡܥܒܪܬܐ ܟܘܪܬܢܝܬܐ، ܝܥܢܝ الإدخال الخلوي، ܝܥܢܝ ܡܥܒܪܬܐ ܕܕܩܬܬܐ ܓܘ خلية، ܡܥܒܪܬܐ ܕܕܩܬܬܐ ܓܘ ܟܘܪܬܐ. ܡܦܩܢܘܬܐ ܟܘܪܬܢܝܬܐ ܝܠܗ بالعكس، ܝܠܗ ܐܢ ܕܩܬܬܐ ܕܝܠܗ ܓܘ ܟܘܪܬܐ ܡܛܘ ܡܦܠܛܚ ܠܗ ܒܪܝܐ ܕܟܘܪܬܐ. فإذن ܐܝܬ فرق بين ܡܥܒܪܬܐ ܟܘܪܬܢܝܬܐ ܘܡܦܩܢܘܬܐ ܟܘܪܬܢܝܬܐ. ܡܥܒܪܬܐ ܟܘܪܬܢܝܬܐ ܝܠܗ ܡܥܒܪܬܐ ܕܕܩܬܬܐ ܓܘܝܐ ܕܟܘܪܬܐ، ܒܗܦܟܬ ܡܦܩܢܘܬܐ ܟܘܪܬܢܝܬܐ ܝܠܗ ܡܦܠܛܬܐ ܕܕܩܬܬܐ ܡܢ ܟܘܪܬܐ ܠܟܪܘܟܝܐ ܡܚܕܘܪܝܐ. ܒܐܬܚ ܚܕܟܡܐ ܗܘܠܐ ܐܝܟ ܕܩܬܬܐ ܓܘܪ̈ܐ ܘܕܩܬܬܐ ܕܗܘܠܐ ܬܘܪܣܝܝܐ ܓܘܪ̈ܐ ܪܒܐ ܘܥܡܠܝܩܐ ܠܐ ܡܨܝ ܦܝܕܝ ܥܒܪ ܚܠܒܐ ܟܘܪܬܢܝܐ ܒܐܘܪܚܐ ܕܡܘܒܠܢܘܬܐ ܕܪܝܫܝ ܠܗ. ܦܝܫܝ ܡܘܒܠܐ ܒܡܦܠܚܬܐ ܕܬܪܝ ܡܐܢ̈ܐ ܕܡܥܒܪܬܐ ܟܘܪܬܢܝܬܐ ܘܡܦܩܢܘܬܐ ܟܘܪܬܢܝܬܐ. ܝܥܢܝ ܐܢ ܠܐ ܦܝܫܝ ܥܒܝܪܐ ܐܢܐ ܗܘܠܐ ܐܘ ܐܢܐ ܕܩܬܬܐ ܒܐܘܪܚܐ ܕܡܘܒܠܢܘܬܐ ܟܫܝܪܬܐ، ܝܢ ܒܐܘܪܚܐ ܕܦܘܡܦܐ، ܝܢ ܒܐܘܪܚܐ ܕܐܝܘܢ̈ܐ، ܐܢ ܟܠܗ ܐܢܐ طرق ܠܐ ܦܝܕ ܠܗ ܡܢܝܗܝ ܓܘ ܡܥܒܪܬܐ ܕܗܘܠܐ ܓܘ ܟܘܪܬܐ، ܓܘ ܡܥܒܪܬܐ ܕܕܩܬܬܐ، ܡܐ ܡܓܪܒܚ؟ ܡܓܪܒܚ ܗܘܠܐ ܕܡܥܒܪܬܐ ܐܘ ܡܓܪܒܚ ܐܘܪܚܐ ܕܡܥܒܪܬܐ ܟܘܪܬܢܝܬܐ. ܩܝ؟ لأنه ܐܚܢܝ ܐܡܝܪܢ ܡܢ بداية إنه ܝܠܗ ܗܘܠܐ ܥܡܠܝܩܐ، ܝܠܗ ܗܘܠܐ ܓܘܪܐ ܪܒܐ، ܡܢ ܗܕܟܐ ܠܐ ܡܨܝ ܥܒܪܝ ܒܣܘܪܗܒܐ ܥܒܪ ܚܠܒܐ ܟܘܪܬܢܝܐ ܘܠܐ ܦܝܕܝ ܡܢܝܗܝ ܐܢ ܐܘܪ̈ܚܬܐ ܕܪܝܫܝ ܠܢ ܩܡ ܥܕܢܐ ܕܝܠܗ ܦܘܡܦܐ ܝܢ ܐܝܘܢ̈ܐ. فإذن ܦܝܫܚ ܐܟܐ مجبور ܡܦܠܚܚ ܐܘܪܚܐ ܕܡܥܒܪܬܐ ܟܘܪܬܢܝܬܐ ܩܕ ܡܥܒܪܚ ܠܗ ܓܘܝܐ ܕܟܘܪܬܐ. طبعا ܐܟܐ ܝܠܗ ܡܢ ܐܕܫ̈ܐ ܕܡܘܒܠܢܘܬܐ ܟܫܝܪܬܐ. ܐܢܐ ܡܥܒܪܬܐ ܟܘܪܬܢܝܬܐ ܘܡܦܩܢܘܬܐ ܟܘܪܬܢܝܬܐ ܬܪܬܝܢ ܝܠܗ ܡܢ ܐܕܫ̈ܐ ܕܡܘܒܠܢܘܬܐ ܟܫܝܪܬܐ. ܝܥܢܝ ܟܠ ܐܕܫܐ ܕܡܘܒܠܢܘܬܐ ܟܫܝܪܬܐ، ܝܥܢܝ ܟܐ ܣܢܩ ܠܡܦܠܚܬܐ ܕܬܘܩܦܐ. ܡܐܟ ܕܫܩܠܢ ܩܡ ܥܕܢܐ، ܝܕܥܚ ܟܠ ܡܘܒܠܢܘܬܐ ܟܫܝܪܬܐ، ܝܥܢܝ ܟܐ ܣܢܩܐ ܠܡܦܠܚܬܐ ܕܬܘܩܦܐ. ܟܠ ܡܘܒܠܢܘܬܐ ܠܐ ܟܫܝܪܬܐ، ܠܐ ܣܢܩܐ ܠܡܦܠܚܬܐ ܕܬܘܩܦܐ. ܒܐܬܚ ܐܠ ܕܡܥܒܪܬܐ ܟܘܪܬܢܝܬܐ. ܡܥܒܪܬܐ ܟܘܪܬܢܝܬܐ ܘܚܙܘܡܘ ܓܘ رسم ܗܘܠܗ ܟܠܫ واضح. ܐܝܬܠܢ cytosol، ܐܝܬܠܢ ܣܪܣܘܠܬܐ، ܐܝܬܠܢ ܚܠܒܐ ܟܘܪܬܢܝܐ، ܘܐܝܬܠܢ ܟܪܘܟܝܐ ܡܚܕܘܪܝܐ ܒܪܝܐ، ܘܐܢܐ ܝܠܗܝ ܕܩܬܬܐ ܕܝܠܗܝ ܥܒܪܐ ܓܘ ܓܘܝܐ ܕܚܠܒܐ ܟܘܪܬܢܝܐ ܩܕ ܥܒܪܝ ܓܘ ܟܘܪܬܐ. ܐܬܚ ܚܙܚ ܠܐܕܫܐ ܩܕܡܝܐ ܡܢ ܡܥܒܪܬܐ ܟܘܪܬܢܝܬܐ. ܐܢ ܐܬܚ ܡܝܕܥܚ ܠܗ، ܡܝܕܥ ܡܥܒܪܬܐ ܟܘܪܬܢܝܬܐ ܝܠܗ ܥܡܠܝܬܐ ܕܩܝܡܝ ܒܝܗ ܟܘܪ̈ܬܐ ܒܒܠܥܬܐ ܕܫܟܠ̈ܐ ܒܪܝܐ ܘܕܩܬܬ̈ܐ ܥܡܠܝܩ̈ܐ ܘܕܩܬܬ̈ܐ ܓܘܪ̈ܐ ܘܡܢܝܗܝ ܟܘܪ̈ܬܐ. زين، ܐܢ ܒܩܪܚ سؤال، ܐܘܐ ܝܠܗ تعريف ܕܝܗ، ܩܝܡܝ ܒܒܠܥܬܐ ܕܫܟܠ̈ܐ ܒܪܝܐ ܘܕܩܬܬ̈ܐ ܥܡܠܝܩ̈ܐ ܘܕܩܬܬ̈ܐ ܓܘܪ̈ܐ. ܩܐ ܝܘܚ ܒܐܡܪܐ ܒܠܥܬܐ؟ ܛܡܐ ܝܘܚ ܒܐܡܪܐ ܒܠܥܬܐ، ܠܐ ܝܘܚ ܒܐܡܪܐ ܫܩܠܬܐ. ܣܒܒ ܝܠܗܝ ܕܩܬܬ̈ܐ ܪܒܐ ܓܘܪ̈ܐ، ܠܐ ܡܨܝ ܕܫܩܠܝ ܠܗܝ ܒܣܘܪܗܒܐ، ܦܐ ܒܠܥܝ ܠܗܝ. فإذن ܝܠܗ ܥܡܠܝܬܐ ܕܒܠܥܬܐ ܕܩܝܡܝ ܒܝܗ ܟܘܪ̈ܬܐ ܒܒܠܥܬܐ ܕܫܟܠ̈ܐ ܒܪܝܐ ܘܕܩܬܬ̈ܐ ܥܡܠܝܩ̈ܐ ܘܕܩܬܬ̈ܐ ܓܘܪ̈ܐ. ܩܐ ܝܘܚ ܒܐܡܪܐ ܫܟܠ̈ܐ ܒܪܝܐ؟ لأنه ܝܠܗܝ ܒܪܝܐ ܕܟܘܪܬܐ، ܡܢ ܫܡܐ ܕܝܗ ܡܥܒܪܬܐ ܟܘܪܬܢܝܬܐ، ܝܥܢܝ ܟܐ ܒܥܚ ܡܥܒܪܚ ܠܗ ܓܘܝܐ ܕܟܘܪܬܐ، ܟܐ ܒܥܚ ܡܥܒܪܚ ܠܗ ܡܢ ܒܪܝܐ ܕܟܘܪܬܐ، ܡܥܒܪܚ ܠܗ ܐܠ ܕܓܘܝܐ. زين، ܡܝ ܒܪܐ ܠܐܟܐ ܓܘ ܡܥܒܪܬܐ ܟܘܪܬܢܝܬܐ؟ ܟܪܚ ܒܐܢܝ ܗܘܠܐ ܒܪܝܐ ܣܗܡܐ ܡܢ ܟܘܪܬܐ. ܝܥܢܝ ܐܢܝ ܗܘܠܐ ܒܪܝܐ ܕܝܠܗܝ موجودين، ܟܪܚ ܒܝܗܢ ܣܗܡܐ، ܚܕ ܣܗܡܐ ܡܢ ܟܘܪܬܐ ܟܪܚ ܒܝܗܢ ܘܡܥܦܦ ܥܠܝܬ̈ܐ. ܟܪܚ ܠܗ ܒܝܗܢ ܣܗܡܐ ܡܢ ܟܘܪܬܐ ܘܡܥܦܦ ܠܗ ܥܠܝܬ̈ܐ، ܝܥܢܝ ܦܝܫܠܗ بدل ܚܕ ܦܐܫ ܬܪܝ. زين، ܘܒܬܪ ܡܐ ܡܥܦܦ، ܡܬܪܨ ܚܪܕܘܢܐ ܕܝܗ ܚܕ ܡܢܕܝ ܡܫܡܗܐ ܚܠܬܐ. ܡܬܪܨ ܚܪܕܘܢܐ ܕܝܗ ܚܕ ܡܢܕܝ ܡܫܡܗܐ ܚܠܬܐ. ܐܝܐ ܡܢܕܝ ܝܠܗ ܡܥܦܘܦܐ؟ ܝܠܗ ܡܥܦܘܦܐ ܚܕ ܣܗܡܐ ܡܢ ܟܘܪܬܐ، ܝܠܗ زيادة ܚܕ ܣܗܡܐ ܡܢ ܟܘܪܬܐ، ܝܠܗ ܡܥܦܘܦܐ، ܝܠܗ ܦܝܫܐ تضاعف. ܡܢ ܕܝܠܗ ܦܝܫܐ تضاعف، ܗܘܠܗ ܡܬܪܘܣܐ ܚܕ ܡܢܕܝ ܝܠܗ ܡܫܡܗܐ ܚܠܬܐ. ܐܝܟܐ ܝܠܗ ܡܬܪܘܣܐ ܠܗ ܐܝܐ ܚܠܬܐ؟ ܚܪܕܘܢܐ ܕܝܗ، ܚܪܕܘܢܐ ܕܐܘܐ ܣܗܡܐ ܡܢ ܟܘܪܬܐ. ܒܬܪ ܗܕܟ ܚܣܪ ܚܠܬܐ ܘܦܨܠ ܡܢ ܚܠܒܐ ܟܘܪܬܢܝܐ ܘܦܐܫ ܗܕܡܘܢܐ ܟܪܝܟܐ ܒܚܠܒܐ ܟܘܪܬܢܝܐ. ܐܘܐ ܚܠܬܐ ܦܨܠ ܡܢ ܟܘܪܬܐ ܘܦܐܫ ܚܕ ܗܕܡܘܢܐ ܟܪܝܟܐ ܒܚܠܒܐ ܟܘܪܬܢܝܐ. ܦܐܫ ܚܕ ܗܕܡܘܢܐ ܒܓܢܐ ܕܝܗ ܟܪܝܟܐ ܒܚܠܒܐ ܟܘܪܬܢܝܐ. ܝܥܢܝ أول شي ܗܘܐ جزء ܡܢ ܟܘܪܬܐ، بعدين ܦܨܠ، ܦܐܫ ܚܕ ܗܕܡܘܢܐ ܒܓܢܐ ܕܝܗ. ܐܘܐ ܡܢܝ ܝܠܗ؟ ܐܘܐ ܝܠܗ ܚܠܬܐ. ܒܬܪ ܗܕܟ ܦܐܫ ܗܕܡܘܢܐ ܟܪܝܟܐ ܒܚܠܒܐ ܟܘܪܬܢܝܐ ܘܩܪܐ ܣܪܣܘܠܬܐ. ܝܥܢܝ أول شي ܡܢܕܝ ܝܠܗ؟ ܝܠܗ ܚܠܬܐ. ܐܝܓܗ ܕܗܘܐ ܚܕ ܣܗܡܐ ܡܢ ܟܘܪܬܐ ܘܐܝܓܗ ܕܕܒܫ ܒܕܩܬܬ̈ܐ، ܦܐܫ ܩܪܝܐ ܚܠܬܐ. بعدين ܐܝܓܗ ܕܐܙܠ ܘܕܒܫ ܐܘ ܟܪܚ ܒܚܠܒܐ ܟܘܪܬܢܝܐ، ܦܐܫ ܫܡܐ ܕܝܗ ܣܪܣܘܠܬܐ. ܝܥܢܝ ܝܠܗ اختلاف. ܚܠܬܐ ܝܠܗ ܐܝܓܗ ܕܗܘܐ ܚܕ جزء ܡܢ ܟܘܪܬܐ، ܚܕ ܣܗܡܐ ܡܢ ܟܘܪܬܐ، ܦܐܫ ܩܪܝܐ ܚܠܬܐ. ܐܠܐ ܐܝܓܗ ܕܦܐܫ ܚܕ جزء ܒܓܢܐ ܕܝܗ، ܚܕ جزء ܠܝܬ ܠܗ علاقة ܒܟܘܪܬܐ، ܚܕ جزء ܒܓܢܐ ܕܝܗ ܟܪܝܟܐ ܒܚܠܒܐ ܟܘܪܬܢܝܐ، ܦܐܫ ܫܡܐ ܕܝܗ ܣܪܣܘܠܬܐ. ܚܕܟܡܐ ܣܪܣܘܠܝܬ̈ܐ ܚܝܕܝ ܒܠܝܣܘܣܘܡܐ ܟܕ ܦܝܫܝ ܓܪܝܣܐ ܚܒܝܫܬܝܗܝ ܡܨܥܬ ܐܢܙܝܡ̈ܐ ܠܝܣܘܣܘܡܝ̈ܐ. طبعا ܠܝܣܘܣܘܡ ܝܠܗ ܓܘܝܐ ܕܟܘܪܬܐ. ܐܝܬ ܣܪܣܘܠܝܬ̈ܐ ܐܚܪ̈ܢܐ ܬܪܣܝ ܥܕܢܐ ܕܡܥܒܪܬܐ ܟܘܪܬܢܝܬܐ ܘܚܝܕܝ ܒܗܕܡܢ̈ܐ ܐܚܪ̈ܢܐ ܐܣܝܪ̈ܐ ܒܚܠܒܐ. طبعا ܐܝܬܠܢ ܠܐܟܐ ܬܪܝܢ ܐܕܫ̈ܐ ܕܡܥܒܪܬܐ ܝܠܗܝ ܪܒܐ ܪܒܐ مهم. ܬܪܝܢ ܐܕܫ̈ܐ ܕܡܥܒܪܬܐ ܟܘܪܬܢܝܬܐ ܝܠܗܝ ܪܒܐ مهم. ܐܕܫܐ ܩܕܡܝܐ ܝܠܗ ܣܪܒܬܐ، ܐܕܫܐ ܕܬܪܝ ܝܠܗ ܒܠܥܡܬܐ. ܐܢܐ ܬܪܝܢ ܐܕܫ̈ܐ ܝܠܗܝ ܡܢ ܐܕܫ̈ܐ ܕܡܥܒܪܬܐ ܟܘܪܬܢܝܬܐ ܐܢܢܩܝܐ ܪܒܐ. فإذا ܟܡܐ ܐܕܫ̈ܐ ܕܡܥܒܪܬܐ ܟܘܪܬܢܝܬܐ ܐܝܬܠܢ؟ ܐܝܒܢ ܡܬܒܚ سؤال، ܡܢܝ ܐܕܫ̈ܐ ܕܡܥܒܪܬܐ ܟܘܪܬܢܝܬܐ، ܝܢ ܟܡܐ ܐܕܫ̈ܐ ܕܡܥܒܪܬܐ ܟܘܪܬܢܝܬܐ ܐܝܬܠܢ، ܝܢ ܡܢܗܪ ܥܠ ܐܕܫ̈ܐ ܕܡܥܒܪܬܐ ܟܘܪܬܢܝܬܐ. ܝܠܗܝ ܬܪܝܢ، ܝܠܗܝ ܣܪܒܬܐ ܘܒܠܥܡܬܐ. ܒܐܬܚ ܡܢ ܫܡܐ ܕܝܗ ܣܪܒܬܐ، كأنه ܫܬܝܐ ܚܕ سائل، ܐܝܓܗ ܕܡܬܒܚ قصبة ܘܣܚܒܚ ܠܗ ܐܘܐ سائل، ܐܝܐ ܝܠܗ ܣܪܒܬܐ. ܝܢ ܡܥܢܝܘܬܐ ܕܡܘܒܠܬܐ ܕܗܘܠܐ ܡܕܝܘܐ ܐܘ ܫܟܠܐ. ܡܫܒܚ ܠܗ بالضبط إنه ܗܘܝܐ ܚܕ قصبة، ܘܐܝܓܗ ܕܐܚܢܝ ܫܬܚ ܚܕ ܡܢܕܝ ܗܘܐ ܫܟܠܐ ܒܡܨܥܝܘܬܐ ܕܐܝܐ قصبة ܕܝܢ. فܐܝܐ ܝܠܗ ܣܪܒܬܐ، ܝܠܗ ܡܥܢܝܘܬܐ ܕܡܘܒܠܬܐ ܕܗܘܠܐ ܡܕܝܘܐ ܐܘ ܫܟܠܐ. ܐܘܐ ܝܠܗ تعريف ܕܣܪܒܬܐ. ܒܠܥܡܬܐ، ܡܢ ܫܡܐ ܕܝܗ ܝܠܗ ܒܠܥܬܐ، ܝܠܗ ܒܠܝܬܐ، ܝܢ ܡܘܒܠܬܐ ܕܕܩܬܬ̈ܐ ܓܘܪ̈ܐ ܐܘ ܟܘܪܬܐ ܒܓܡܝܪܘܬܝܗܝ. ܝܥܢܝ ܓܘ ܒܠܥܬܐ ܝܢ ܒܠܝܬܐ، ܡܝ ܦܝܫܐ ܡܥܒܪܬܐ؟ ܐܢܝ ܬܪܬܢܝ ܝܠܗܝ ܡܥܒܪܬܐ. ܣܪܦܬܐ ܘܒܠܥܡܬܐ ܬܪܬܢܝ ܝܠܗܝ ܡܥܒܪܬܐ، ܒܣ ܣܪܦܬܐ ܡܢܕܝ ܝܠܗ؟ ܝܠܗ ܡܥܒܪܬܐ ܕܫܚܠܐ، ܝܠܗ ܡܥܒܪܬܐ ܕܫܚܠܐ، ܘܒܠܥܡܬܐ ܝܠܗ ܡܘܒܠܬܐ ܕܕܩܬܬ̈ܐ ܓܘܪ̈ܐ ܐܘ ܟܘܪ̈ܬܐ ܒܓܡܝܪܘܬܝܗܝ. ܐܘܐ ܝܠܗ اختلاف ܒܝܢ ܣܪܦܬܐ ܘܒܝܢ ܒܠܥܡܬܐ. ܡܐܟ ܕܐܡܝܪܢ، ܣܪܦܬܐ ܐܝܬܠܗ علاقة ܒܫܚܠܐ، ܟܠ ܡܢܕܝ ܫܚܠܐ ܟܐ ܦܐܫ ܣܪܝܦܐ، ܘܒܠܥܡܬܐ ܝܠܗ ܒܠܥܬܐ ܕܕܩܬܬ̈ܐ ܓܘܪ̈ܐ، ܒܠܥܬܐ ܕܗܘܠܐ ܓܘܪ̈ܐ، ܝܢ ܒܠܥܬܐ ܕܟܠܗ ܟܘܪܬܐ ܒܓܡܝܪܘܬܐ. ܬܪܣܝ ܪܒܐ ܡܢ ܒܪܝܐ ܚܝ̈ܐ ܚܕܢܝܐ ܕܟܘܪܬܐ ܒܐܘܪܚܐ ܕܒܠܥܡܬܐ، ܝܥܢܝ ܪܒܐ ܡܢ ܒܪܝܐ ܚܝ̈ܐ ܚܕܢܝܐ ܕܟܘܪܬܐ ܟܐ ܦܝܫܝ ܡܬܘܪܣܝܐ، ܬܪܣܝ ܝܥܢܝ متغذي، ܝܥܢܝ التغذية ܕܝܗܢ ܟܐ ܗܘܝܐ ܒܐܘܪܚܐ ܕܒܠܥܡܬܐ. ܬܟܠܝ ܚܕܟܡܐ ܟܘܪ̈ܬܐ ܚܝܘܝ̈ܐ ܗܕܐ ܡܥܢܝܘܬܐ ܠܒܠܥܬܐ ܕܒܟܬܝܪܝܐ ܘܒܝܪܘܣܐ ܕܣܦܚܝ ܠܓܘܫܡܐ. ܚܕܟܡܐ ܟܘܪ̈ܬܐ ܚܝܘܬܢܝ̈ܐ ܡܐ ܥܒܕܝ؟ ܟܐ ܒܠܥܝ ܐܢܐ ܒܟܬܝܪܝܐ، ܐܢܐ ܒܝܪܘܣܐ ܕܟܐ ܥܒܪܝ ܠܓܘܫܡܐ. ܐܢܐ ܟܘܪ̈ܬܐ ܒܠܥܬܢܝ̈ܐ ܟܐ ܒܠܥܝ ܠܗ ܐܢܐ ܒܟܬܝܪܝܐ، ܐܢܐ ܒܝܪܘܣܐ ܕܟܐ ܥܒܪܝ ܠܓܘܫܡܐ، ܠܐ ܫܒܩܝ ܠܗ ܩܕ ܥܒܪܝ ܓܘܝܐ ܕܓܘܫܡܐ. فإذن لازم ܝܕܥܚ إنه ܡܥܒܪܬܐ ܟܘܪܬܢܝܬܐ ܝܠܗ ܚܕ جزء ܡܢ ܡܥܒܪܬܐ ܕܕܩܬܬ̈ܐ ܓܘܝܐ ܕܟܘܪܬܐ. ܘܡܢܕܝ ܝܠܗ ميزة ܕܡܥܒܪܬܐ ܟܘܪܬܢܝܬܐ؟ ܟܐ ܥܒܪܝ ܒܕܝܗ ܕܩܬܬ̈ܐ ܕܠܐ ܡܨܝ ܥܒܪܝ ܡܢ طرق ܐܚܪ̈ܢܐ، ܡܐܟ ܦܘܡܦܐ ܕصوديوم ܦܘܬܣܝܘܡ، ܡܐܟ ܐܝܘܢ̈ܐ، ܩܢܝܐ ܐܝܘܢܝܐ، ܠܐ ܡܨܝ ܥܒܪܝ ܐܢܐ ܕܩܬܬ̈ܐ ܒܐܝܐ ܐܘܪܚܐ، ܦܥܒܪܝ ܒܐܘܪܚܐ ܕܡܥܒܪܬܐ ܟܘܪܬܢܝܬܐ. ܟܡܐ ܐܕܫ̈ܐ ܐܝܬܠܢ ܕܡܥܒܪܬܐ ܟܘܪܬܢܝܬܐ؟ ܐܝܬܠܢ ܬܪܝܢ ܐܕܫ̈ܐ ܡܢ ܡܥܒܪܬܐ ܟܘܪܬܢܝܬܐ، ܝܠܗ ܣܪܦܬܐ ܘܝܠܗ ܒܠܥܡܬܐ. ܡܢܕܝ ܝܠܗ فرق ܣܪܦܬܐ ܥܡ ܒܠܥܡܬܐ؟ ܣܪܦܬܐ ܝܠܗ ܫܩܠܬܐ ܕܫܚܠܐ، ܒܠܥܡܬܐ ܝܠܗ ܒܠܥܬܐ ܕܗܘܠܐ ܥܡܠܝܩܐ، ܗܘܠܐ ܓܘܪܐ ܝܢ ܟܘܪ̈ܬܐ ܒܓܡܝܪܘܬܝܗܝ. ܐܝܬܠܢ ܠܐܟܐ ܐܣܟܝܡܐ ܕܚܕ ܫܒܥܐ، ܡܐܟ ܕܐܡܝܪܢ، ܡܐܟ ܕܡܘܕܚ ܠܢ ܩܡ ܥܕܢܐ، ܡܬܚܐ ܥܡܠܝܬܐ ܕܡܥܒܪܬܐ ܟܘܪܬܢܝܬܐ، ܕܥܒ ܚܠܒܐ ܟܘܪܬܢܝܐ ܘܡܛܦܣܢ ܚܠܬܐ ܙܥܘܪܬܐ، ܟܢ ܚܣܪ ܚܠܬܐ ܘܦܣܠ ܡܢ ܚܠܒܐ ܟܘܪܬܢܝܐ ܘܦܐܫ ܣܪܣܘܠܬܐ، ܝܥܢܝ بداية ܟܐ ܗܘܐ ܚܠܬܐ، بعدين ܟܐ متطور، ܟܐ ܦܐܫ نفس ܕܐܝܐ ܚܠܬܐ، ܒܣ ܫܡܐ ܟܐ ܡܓܝܪ، ܟܐ ܦܝܫܐ ܣܪܣܘܠܬܐ. ܒܐܬܚ ܐܠ ܐܣܟܝܡܐ ܕ1.8. ܐܣܟܝܡܐ ܕ1.8، ܡܐܟ ܕܝܬܘܢ ܚܙܝܐ، ܡܐ ܐܝܬܠܢ؟ ܐܝܬܠܢ cytosol ܕܟܘܪܬܐ، ܐܝܬܠܢ ܟܪܘܟܝܐ ܡܚܕܘܪܝܐ ܓܘܝܐ، ܟܪܘܟܝܐ ܡܚܕܘܪܝܐ ܕܓܘܝܐ ܕܟܘܪܬܐ، ܐܝܬܠܢ ܚܠܒܐ ܟܘܪܬܢܝܐ ܘܐܝܬܠܢ ܣܪܣܘܠܬܐ. ܬܡܐ ܡܐ ܐܝܬܠܢ؟ ܐܝܬܠܢ ܡܦܩܢܘܬܐ ܟܘܪܬܢܝܬܐ. ܐܝܐ ܥܡܠܝܬܐ ܝܠܗ ܡܦܩܢܘܬܐ ܟܘܪܬܢܝܬܐ. ܐܝܬܠܢ ܥܡܠܝܬܐ ܕܡܦܩܢܘܬܐ ܟܘܪܬܢܝܬܐ، ܟܐ ܩܝܡܚ ܒܕܝܗ ܓܘ ܡܦܠܛܬܐ ܕܟܘܪ̈ܬܐ ܡܢ ܟܘܪܬܐ، ܡܢ ܓܘܝܐ ܕܟܘܪܬܐ ܠܒܪܝܐ ܕܟܘܪܬܐ. فإذن ܓܘ ܥܡܠܝܬܐ ܕܡܦܩܢܘܬܐ ܕܟܘܪܬܐ ܟܐ ܡܦܠܛܚ ܕܩܬܬ̈ܐ ܡܢ ܓܘܝܐ ܕܟܘܪܬܐ ܠܒܪܝܐ ܕܟܘܪܬܐ. ܟܐ ܦܝܫܐ ܩܪܝܬܐ ܡܦܩܢܘܬܐ ܟܘܪܬܢܝܬܐ. طبعا ܩܕܡ ܡܐ ܐܬܚ ܠܡܦܩܢܘܬܐ ܟܘܪܬܢܝܬܐ، ܒܚܙܚ إنه ܐܢܐ ܟܘܪ̈ܬܐ ܒܠܥܬܢܝ̈ܐ ܟܐ ܩܪܝ ܠܗ ܫܡܝܗܝ ܟܘܪ̈ܬܐ ܒܠܥܡܝ̈ܐ، ܕܩܒܠܝ ܠܝܣܘܣܘܡܐ ܘܚܝܕܝ ܒܣܪܣܘܠܝܬܐ. ܘܡܐܟ ܕܐܡܝܪܢ إنه ܪܒܐ ܡܢ ܚܝܘܬ̈ܐ ܟܐ ܠܩܛܝ ܠܗܝ ܓܘܫܡܐ ܢܘܟܪܝܐ ܩܕܡ ܡܐ ܦܝܫܝ، ܩܕܡ ܡܐ ܡܡܛܝ ܚܪܒܐ ܒܐܘܐ ܚܝܘܐ. ܝܥܢܝ ܟܐ ܠܩܛܝ ܠܗ ܐܢܐ ܟܘܪ̈ܬܐ ܒܠܥܬܢܝ̈ܐ ܐܢܐ ܓܘܫܡܐ ܢܘܟܪܝܐ ܩܕܡ ܡܐ ܡܒܪܝ ܚܕ ضرر ܠܝܬ ܕܐܘܐ حيوان. ܒܐܬܚ ܐܠ ܡܦܩܢܘܬܐ ܟܘܪܬܢܝܬܐ، ܡܐܟ ܕܐܡܝܪܢ ܟܠ ܡܦܩܢܘܬܐ ܝܠܗ إخراج، ܝܠܗ ܡܦܠܛܬܐ ܕܕܩܬܬ̈ܐ ܡܢ ܟܘܪܬܐ ܠܒܪܝܐ ܕܟܘܪܬܐ. فإذن ܡܦܩܢܘܬܐ ܟܘܪܬܢܝܬܐ ܝܠܗ ܗܦܟܐ ܕܥܒܪܬܐ ܟܘܪܬܢܝܬܐ، ܝܠܗ بالعكس. ܡܢ ܫܡܝܗܝ ܡܨܚ ܦܪܫܚ ܠܗܝ، ܡܢ ܫܡܝܗܝ ܡܨܚ ܦܪܫܚ ܠܗܝ. ܡܥܒܪܬܐ ܟܘܪܬܢܝܬܐ، ܟܠ ܡܥܒܪܬܐ ܝܠܗ ܡܢ ܒܪܝܐ ܠܓܘܝܐ، ܟܠ ܡܦܩܢܘܬܐ ܝܠܗ ܡܢ ܓܘܝܐ ܠܒܪܝܐ. ܦܐܘ ܡܢܕܝ ܝܠܗ ܦܘܪܫܢܐ ܒܝܢ ܕܐܢܝ ܬܪܝ، ܡܥܒܪܬܐ ܟܘܪܬܢܝܬܐ ܘܒܝܢ ܡܦܩܢܘܬܐ ܟܘܪܬܢܝܬܐ. ܒܚܙܚ تعريف ܕܝܗ، ܡܝܕܥ ܡܦܩܢܘܬܐ ܟܘܪܬܢܝܬܐ ܝܢ ܡܢܗܪ ܥܠ ܡܦܩܢܘܬܐ ܟܘܪܬܢܝܬܐ، ܝܢ ܡܐ ܝܠܗ ܡܦܩܢܘܬܐ ܟܘܪܬܢܝܬܐ؟ ܝܠܗ ܗܦܟܐ ܕܥܒܪܬܐ ܟܘܪܬܢܝܬܐ، ܐܡܝܪܢ ܝܠܗ عكس ܕܡܥܒܪܬܐ ܟܘܪܬܢܝܬܐ. ܡܥܒܪܬܐ ܟܘܪܬܢܝܬܐ ܝܠܗ ܡܥܒܪܬܐ ܕܗܘܠܐ ܓܘܝܐ ܕܟܘܪܬܐ ܘܕܩܬܬܐ ܓܘܝܐ ܕܟܘܪܬܐ، ܘܡܦܩܢܘܬܐ ܟܘܪܬܢܝܬܐ ܝܠܗ ܡܦܠܛܬܐ ܕܕܩܬܬܐ ܒܪܝܐ ܕܟܘܪܬܐ. ܕܦܫܝ ܣܪܣܘܠܝܬ̈ܐ ܕܐܝܬܢ ܓܘ cytoplasm ܒܚܠܒܐ ܟܘܪܬܢܝܐ. ܝܥܢܝ ܐܝ ܡܫܪܝܐ عملية ܡܢ ܕܒܫܬܐ ܕܣܪܣܘܠܝܬ̈ܐ، ܬܐ ܡܐ ܫܩܠܢ ܣܪܣܘܠܝܬ̈ܐ ܓܘ ܡܥܒܪܬܐ؟ ܠܐ، ܐܡܝܪܢ ܣܪܣܘܠܝܬ̈ܐ ܝܠܗ ܡܬܘܪܣܐ ܡܢ ܚܠܬܐ، ܚܠܬܐ ܟܐ ܦܐܫ، بعدين ܟܐ ܦܐܫ ܣܪܣܘܠܬܐ. فإذن ܬܡܐ ܓܘ ܥܡܠܝܬܐ ܕܡܦܩܢܘܬܐ ܟܘܪܬܢܝܬܐ ܟܐ ܕܦܫܝ ܣܪܣܘܠܝܬ̈ܐ ܕܐܝܬܢ ܓܘ cytoplasm ܒܚܠܒܐ ܟܘܪܬܢܝܐ، ܘܪܦܝܐ ܚܒܝܫܬܐ ܓܘܝܐ ܕܟܪܘܟܝܐ ܡܚܕܘܪܝܐ ܒܪܝܐ. ܝܥܢܝ ܟܐ ܪܦܝܐ ܚܒܝܫܬܐ ܒܪܝܐ ܕܟܘܪܬܐ. ܝܥܢܝ أول عملية ܟܐ ܕܒܫ cytoplasm ܒܚܠܒܐ ܟܘܪܬܢܝܐ، ܟܐ ܕܒܫ ܣܪܣܘܠܝܬ̈ܐ ܕܐܝܬܢ ܓܘ cytoplasm ܒܚܠܒܐ ܟܘܪܬܢܝܐ، ܘܟܐ ܡܪܦܐ ܠܗ ܚܒܝܫܬܐ ܕܝܗ ܐܝܟܐ؟ ܒܪܝܐ ܕܟܪܘܟܝܐ ܡܚܕܘܪܝܐ ܕܟܘܪܬܐ. ܝܥܢܝ ܦܐܫ ܒܪܝܐ ܕܟܘܪܬܐ ܓܘ ܟܪܘܟܝܐ ܡܚܕܘܪܝܐ ܒܪܝܐ. ܐܘܐ ܝܠܗ ܡܦܩܢܘܬܐ ܟܘܪܬܢܝܬܐ. طبعا ܐܝܬܠܢ ܡܦܩܢܘܬܐ ܟܘܪܬܢܝܬܐ، ܝܥܢܝ ܡܗܐ ܡܦܩܢܘܬܐ ܟܘܪܬܢܝܬܐ، ممكن ܟܘܪܬܐ ܬܟܠܝ ܥܠ ܡܦܩܢܘܬܐ ܟܘܪܬܢܝܬܐ ܠܪܦܝܬܐ ܕܕܩܬܬܐ ܓܘܪ̈ܐ. ܕܝܪܚ ܚܕܐ ܓܗܐ ܐܚܪܬܐ ܠܐܟܐ، ܕܩܬܬܐ ܓܘܪ̈ܐ ܡܐܟ ܡܥܒܪܬܐ، ܠܐ؟ ܐܚܢܝ ܐܡܝܪܢ ܟܠ ܕܩܬܬܐ ܓܘܪ̈ܐ ܕܠܐ ܡܨܝ ܡܢ ܥܒܪܬܐ بطريقة ܐܚܪܬܐ، ܟܐ ܥܒܪܝ بطريقة ܡܥܒܪܬܐ ܟܘܪܬܢܝܬܐ. ܘܟܠ ܕܩܬܬܐ ܓܘܪ̈ܐ ܕܠܐ ܡܨܝ ܡܢ ܦܠܛܐ ܡܢ ܟܘܪܬܐ، ܟܐ ܦܠܛܝ ܒܐܘܪܚܐ ܕܡܦܩܢܘܬܐ ܟܘܪܬܢܝܬܐ. فإذن ܬܡܐ ܝܠܗ مختصين ܒܕܩܬܬܐ ܓܘܪ̈ܐ ܪܒܐ، ܐܝܟ ܕܩܬܬܐ ܕܦܪܘܬܝܢ̈ܐ. طبعا ܦܪܘܬܝܢ̈ܐ ܨܢܥܝ ܓܒܐ ܕܪܝܒܘܣܘܡܐ ܘܦܝܫܝ ܡܬܘܪܣܐ ܓܘ ܣܪܣܘܠܝܬ̈ܐ ܒܐܘܪܚܐ ܕܬܘܩܢܐ ܕܟܘܠܓܝ. ܐܝܐ ܝܠܗ ܡܬܪܣܬܐ ܕܦܪܘܬܝܢ̈ܐ ܐܝܟܐ ܦܝܫܝ ܡܬܘܪܣܐ. ܒܬܪ ܗܕܟ ܟܐ ܦܝܫܝ ܡܘܒܠܐ ܨܘܒܐ ܕܚܠܒܐ ܟܘܪܬܢܝܐ ܘܕܦܫܝ ܒܝܗ ܘܪܦܝ ܦܪܘܬܝܢ̈ܐ ܓܘ ܓܒܐ ܒܪܝܐ ܕܟܪܚ ܒܟܘܪܬܐ. ܝܥܢܝ ܡܢܕܝ مهم ܕܝܕܥܚ ܠܗ إنه ܡܥܒܪܬܐ ܟܘܪܬܢܝܬܐ ܘܡܦܩܢܘܬܐ ܟܘܪܬܢܝܬܐ ܬܪܬܢܝ ܝܠܗ ܡܢ ܐܕܫ̈ܐ ܕܡܘܒܠܢܘܬܐ ܟܫܝܪܬܐ ܕܝܣܢܩܐ ܠܬܘܩܦܐ. ܬܡܐ ܐܝܬܠܢ ܓܘ ܡܥܒܪܬܐ ܟܘܪܬܢܝܬܐ ܟܐ ܡܥܒܪܚ ܕܩܬܬܐ ܓܘܝܐ ܕܟܘܪܬܐ، بعكس ܕܡܦܩܢܘܬܐ ܟܘܪܬܢܝܬܐ. ܝܥܢܝ مثلا ܐܝܬ ܚܕ سؤال ܒܐܡܪ ܦܚܡ بين ܡܥܒܪܬܐ ܟܘܪܬܢܝܬܐ ܘܡܦܩܢܘܬܐ ܟܘܪܬܢܝܬܐ. ܒܐܬܚ إنه ܡܥܒܪܬܐ ܟܘܪܬܢܝܬܐ ܡܢܕܝ ܝܠܗ؟ ܡܥܒܪܬܐ ܟܘܪܬܢܝܬܐ ܝܠܗ ܡܥܒܪܬܐ ܕܕܩܬܬܐ ܠܓܘܝܐ ܕܟܘܪܬܐ. ܡܦܩܢܘܬܐ ܟܘܪܬܢܝܬܐ ܡܢܕܝ ܝܠܗ؟ ܝܠܗ ܡܦܠܛܬܐ ܕܕܩܬܬܐ ܒܪܝܐ ܕܟܘܪܬܐ، ܡܦܠܛܬܐ ܕܕܩܬܬܐ ܠܒܪܝܐ ܕܟܪܘܟܝܐ ܡܚܕܘܪܝܐ ܕܟܘܪܬܐ. ܗܠ ܐܟܐ ܝܠܗ ܚܠܨܐ ܦܣܘܩܐ ܩܕܡܝܐ ܘܝܠܗ نهاية ܦܣܘܩܐ ܕܫܩܠܢ. طبعا ܚܕ ܡܢ أسئلة مهمة، ܪܒܐ مهمة ܓܘ ܕܐܘܐ ܣܗܡܐ ܝܠܗ ܡܢܗܪ ܚܠܦܐ بين ܡܘܒܠܢܘܬܐ ܟܫܝܪܬܐ ܘܠܐ ܟܫܝܪܬܐ. طبعا ܐܝܬܠܢ ܡܘܒܠܢܘܬܐ ܟܫܝܪܬܐ ܐܡܝܪܢ ܝܣܢܩܐ ܠܬܘܩܦܐ، ܡܘܒܠܢܘܬܐ ܠܐ ܟܫܝܪܬܐ ܠܐ، ܐܡܝܪܢ ܡܘܒܠܢܘܬܐ ܟܫܝܪܬܐ ܝܣܢܩܐ ܠܬܘܩܦܐ، ܡܘܒܠܢܘܬܐ ܠܐ ܟܫܝܪܬܐ ܠܐ ܣܢܩܐ ܠܡܦܠܚܬܐ ܕܬܘܩܦܐ. ܘܫܩܠܢ ܓܘ ܕܐܘܐ ܣܗܡܐ ܡܦܠܚܬܐ ܕܩܢܝܐ ܐܝܘܢܝܐ ܡܛܘܝ ܦܠܚܝ، ܘܫܩܠܢ ܡܦܠܚܬܐ ܕܦܘܡܦܐ ܕصوديوم ܦܘܬܣܝܘܡ، ܐܡܝܪܢ ܐܝܬ فرق ܒܝܢܬܝܗܝ، بين ܩܢܝܐ ܐܝܘܢܝܐ ܟܐ ܡܥܒܪܝ ܐܝܘܢ̈ܐ، ܐܡܝܪܢ ܩܢܝܐ ܐܝܘܢܝܐ ܟܐ ܡܥܒܪܝ ܐܝܘܢ̈ܐ، ܓܘ ܡܘܒܠܢܘܬܐ ܟܫܝܪܬܐ ܐܝܬܠܢ ܦܘܡܦܐ ܡܐܟ ܦܘܡܦܐ ܕصوديوم ܦܘܬܣܝܘܡ. ܩܢܝܐ ܐܝܘܢܝܐ ܝܠܗ ܓܘ ܡܘܒܠܢܘܬܐ ܠܐ ܟܫܝܪܬܐ، ܘܦܘܡܦܐ ܕصوديوم ܦܘܬܣܝܘܡ ܝܠܗ ܓܘ ܡܘܒܠܢܘܬܐ ܟܫܝܪܬܐ. ܬܡܐ ܐܝܬܠܢ ܚܕ ܡܢܕܝ ܐܚܪܢܐ ܫܩܠ ܗܘܐ ܠܢ ܦܣܘܥܝܬ̈ܐ ܕܦܠܚܬܐ ܕܦܘܡܦܐ ܕصوديوم ܦܘܬܣܝܘܡ. ܚܙܐ ܠܢ إنه ܟܠ ܦܘܡܦܐ ܝܠܗ ناقل، ܟܠ ܦܘܡܦܐ ܝܠܗ ܚܕ معبرة، ܝܠܗ ܚܕ ممر ܕܢܩܠ ܠܢ ܕܩܬܬܐ ܡܢ ܚܕ ܓܒܐ ܠܓܒܐ ܐܚܪܢܐ. ܫܩܠ ܠܢ ܓܘ ܦܘܡܦܐ ܕصوديوم ܦܘܬܣܝܘܡ، ܚܙܐ ܠܢ إنه ܐܢܐ ܦܘܡܦܐ ܝܠܗ ܢܩܠܐ ܚܕ ܐܕܫܐ معين ܡܢ صوديوم ܘܦܘܬܣܝܘܡ ܒܠܚܘܕ، ܝܥܢܝ ܠܐ ܢܩܠܝ ܐܕܫ̈ܐ ܐܚܪ̈ܢܐ، فقط صوديوم ܘܦܘܬܣܝܘܡ. ܘܫܩܠ ܠܢ إنه ܡܛܘܝ ܦܠܚܝ ܐܢܐ ܦܘܡܦܐ، ܘܫܩܠ ܠܢ خطوات ܕܦܠܚܬܝܗܝ. زين، ܬܡܐ ܒܐܬܚ إنه ܚܕܐ ܓܗܐ ܐܚܪܬܐ ܒܥܝܕܚ ܠܗ، إنه ܒܐܡܪܚ ܐܝܓܗ ܕܗܘܐ ܠܢ ܦܘܡܦܐ ܕصوديوم ܦܘܬܫܝܘܡ، ܟܐ ܡܥܒܪܝ ܠܢ ܕܩܬܬ̈ܐ ܕصوديوم، صوديوم ܟܐ ܦܠܛܝ ܠܗ ܒܪܝܐ ܕܟܘܪܬܐ، ܘܕܩܬܬ̈ܐ ܕܦܘܬܫܝܘܡ ܟܐ ܡܥܒܪܝ ܠܗ ܓܘܝܐ ܕܟܘܪܬܐ. بعدين ܐܝܬܠܢ ܡܥܒܪܬܐ ܟܘܪܬܢܝܬܐ ܘܡܦܩܢܘܬܐ ܟܘܪܬܢܝܬܐ. ܫܩܠ ܠܢ إنه فرق ܒܝܢܬܝܗܝ ܡܢܕܝ ܝܠܗ، ܐܡܝܪܢ فرق ܒܝܢܝܗܝ ܘܒܝܢ ܐܘܪ̈ܚܬܐ ܐܚܪ̈ܢܐ. ܝܥܢܝ ܐܢ ܐܬܐ ܠܢ سؤال، ܡܐ ܝܠܗ ܦܘܪܫܘܢܝܐ ܒܝܢ ܡܥܒܪܬܐ ܟܘܪܬܢܝܬܐ ܘܡܦܩܢܘܬܐ ܟܘܪܬܢܝܬܐ ܘܒܝܢ ܦܘܡܦܐ ܕصوديوم ܦܘܬܫܝܘܡ؟ ܬܡܪܚ ܬܡܐ ܟܐ ܡܥܒܪܝ ܕܩܬܬ̈ܐ ܐܝܟ صوديوم ܦܘܬܫܝܘܡ. ܬܡܐ ܟܐ ܡܥܒܪܝ ܕܩܬܬ̈ܐ ܓܘܪ̈ܐ ܘܥܡܠܝܩ̈ܐ، ܝܥܢܝ ܓܘ ܡܥܒܪܬܐ ܟܘܪܬܢܝܬܐ ܘܡܦܩܢܘܬܐ ܟܘܪܬܢܝܬܐ ܟܐ ܦܝܫܝ ܡܘܥܒܪ̈ܐ ܚܕ ܣܗܡܐ ܪܒܐ ܓܘܪܐ ܡܢ ܕܩܬܬ̈ܐ ܓܘܪ̈ܐ، ܚܕ ܣܗܡܐ ܪܒܐ ܓܘܪܐ ܡܢ ܕܩܬܬ̈ܐ ܥܡܠܝܩ̈ܐ، ܐܢܝ ܕܠܐ ܡܨܝ ܥܒܪܝ ܒܐܘܪܚܐ ܕܦܘܡܦܐ ܘܠܐ ܒܐܘܪܚܐ ܕܩܢܝܐ ܐܝܘܢܝܐ ܘܠܐ ܒܟܘ ܐܘܪܚܐ ܐܚܪܬܐ، ܦܐ ܥܒܪܝ ܒܐܘܪܚܐ ܕܡܥܒܪܬܐ ܟܘܪܬܢܝܬܐ ܘܡܦܩܢܘܬܐ ܟܘܪܬܢܝܬܐ. ܐܡܝܪܢ إنه ܡܥܒܪܬܐ ܟܘܪܬܢܝܬܐ ܡܢ ܫܡܐ ܕܝܗ ܝܠܗ ܡܥܒܪܬܐ ܕܕܩܬܬ̈ܐ ܓܘܝܐ ܕܟܘܪܬܐ، ܘܡܦܩܢܘܬܐ ܟܘܪܬܢܝܬܐ ܝܠܗ ܡܦܠܛܬܐ ܕܕܩܬܬ̈ܐ ܒܪܝܐ ܕܟܘܪܬܐ. ܘܐܡܝܪܢ ܓܘ ܡܥܒܪܬܐ ܟܘܪܬܢܝܬܐ ܐܝܬܠܢ ܬܪܝܢ ܐܕܫ̈ܐ ܐܢܢܩܝ̈ܐ. ܡܢܕܝ ܝܠܗ ܐܢܝ ܬܪܝ ܐܕܫ̈ܐ ܐܢܢܩܝ̈ܐ؟ ܝܠܗ ܣܪܦܬܐ ܘܒܠܥܡܬܐ. ܘܓܘ ܡܥܒܪܬܐ ܟܘܪܬܢܝܬܐ ܡܐ ܒܪܐ؟ ܚܕ ܣܗܡܐ ܡܢ ܟܘܪܬܐ ܟܐ ܕܒܩ ܒܕܩܬܬ̈ܐ ܘܟܐ ܡܥܦܐ ܒܥܠܝܬ̈ܐ، ܟܐ ܦܐܫ ܫܡܐ ܕܝܗ ܚܠܬܐ. ܒܬܪ ܗܕܟ ܟܐ فاصل ܡܢ ܚܠܒܐ ܟܘܪܬܢܝܐ ܐܘ ܚܠܬܐ، ܘܟܐ ܦܐܫ ܟܪܝܟܐ ܒܚܠܒܐ ܟܘܪܬܢܝܐ، ܘܟܐ ܦܐܫ ܫܡܐ ܕܝܗ ܣܪܣܘܠܬܐ. بعدين ܐܡܝܪܢ ܐܝܬܠܢ ܣܪܦܬܐ ܘܒܠܥܡܬܐ. ܣܪܦܬܐ ܝܠܗ ܡܥܢܝܘܬܐ ܕܫܩܠܬܐ ܕܫܚܠܐ، ܘܒܠܥܡܬܐ ܝܠܗ ܡܥܢܝܘܬܐ ܕܒܠܥܬܐ ܕܕܩܬܬ̈ܐ ܓܘܪ̈ܐ ܝܢ ܟܘܪܬܐ ܒܓܡܝܪܘܬܝܗܝ. ܘܐܡܝܪܢ إنه ܓܒܐ ܕܚܝܘܬܐ ܟܐ ܩܝܡܝ إنه ܒܠܩܛܬܐ ܕܒܟܬܝܪܝܐ ܘܒܝܪܘܣܐ ܕܥܒܪܝ ܠܓܘܫܡܐ. ܒܠܩܛܬܐ ܕܒܟܬܝܪܝܐ ܘܒܝܪܘܣܐ، ܒܒܠܥܬܐ ܕܒܟܬܝܪܝܐ ܘܒܝܪܘܣܐ ܕܥܒܪܝ ܓܘ ܓܘܫܡܐ، ܩܡ ܡܐ ܣܦܚܝ ܓܘܫܡܐ، ܩܡ ܡܐ ܡܥܒܕܝ ܚܪܒܐ ܒܓܘܫܡܐ، ܟܐ ܩܝܡܐ ܒܥܡܠܝܬܐ ܕܒܠܥܬܝܗܝ ܡܢ ܓܒܐ ܕܟܘܪܬܐ ܒܠܥܬܢܝܐ ܕܝܠܗ ܓܘ ܡܥܒܪܬܐ ܟܘܪܬܢܝܬܐ. ܝܥܢܝ ܐܢ ܐܬܐ سؤال، ܟܘܪܬܐ ܒܠܥܬܢܝܐ ܝܠܗ ܚܕ ܐܕܫܐ ܡܢ فراغ، ܝܠܗ ܚܕ ܐܕܫܐ ܡܢ ܡܥܒܪܬܐ ܟܘܪܬܢܝܬܐ. ونفس الحالة ܐܝܬܠܢ ܟܘܪܬܐ ܐܚܪܢܐ ܕܝܠܗ ܟܘܪܬܐ ܕܣܪܦܬܐ، ܗܡ ܝܠܗ ܚܕ ܐܕܫܐ ܡܢ ܡܥܒܪܬܐ ܟܘܪܬܢܝܬܐ. ܘܐܢܝ ܐܚܪ̈ܢܐ ܝܠܗ ܡܢ ܡܦܩܢܘܬܐ ܟܘܪܬܢܝܬܐ. ܫܩܠ ܠܢ ܐܡܝܪܢ ܡܦܩܢܘܬܐ ܟܘܪܬܢܝܬܐ ܝܠܗ ܒܗܦܟܐ ܕܡܥܒܪܬܐ ܟܘܪܬܢܝܬܐ، ܝܢ ܝܠܗ ܦܠܛܬܐ ܕܕܩܬܬ̈ܐ ܡܢ ܓܘܝܐ ܕܟܘܪܬܐ ܠܒܪܝܐ ܕܟܘܪܬܐ. ܝܠܗ عملية عكسية، ܝܠܗ عملية ܗܦܟܝܬܐ، عملية ܕܡܦܠܛܚ ܕܩܬܬ̈ܐ ܡܢ ܓܘܝܐ ܕܟܘܪܬܐ ܠܒܪܝܐ ܕܟܘܪܬܐ. وطبعا ܟܠ ܡܥܒܪܬܐ ܘܡܦܩܢܘܬܐ ܝܠܗ ܦܠܚܐ ܒܣ ܠܕܩܬܬ̈ܐ ܓܘܪ̈ܐ. فقط ܟܐ ܦܠܚܐ ܠܕܩܬܬ̈ܐ ܓܘܪ̈ܐ، ܟܐ ܦܠܚܐ ܠܕܩܬܬ̈ܐ ܥܡܠܝܩ̈ܐ، ܟܐ ܦܠܚܐ ܠܕܩܬܬ̈ܐ ܐܢܝ ܕܠܐ ܡܨܝ ܡܢ ܥܒܪܬܐ ܘܦܠܛܬܐ ܒܐܘܪ̈ܚܬܐ ܐܚܪ̈ܢܐ ܫܒܘܩ ܡܢ ܡܥܒܪܬܐ ܘܡܦܩܢܘܬܐ. ܗܠ ܐܟܐ ܒܚܠܨ ܦܣܘܩܐ ܩܕܡܝܐ ܕܝܗܘܐ ܡܚܟܘܝܐ ܒܣ ܕܡܘܒܠܢܘܬܐ ܘܒܣ ܕܦܪܣܬܐ ܘܒܣ ܕܐܕܫ̈ܐ ܕܦܪܣܬܐ. ܚܠܨ ܠܗ ܦܣܘܩܐ ܩܕܡܝܐ، ܐܘܐ ܝܠܗ ܚܘܬܡܐ ܕܦܣܘܩܐ ܩܕܡܝܐ.